ܫܠܡܐ ܥܠܘܟܘܢ، ܫܡܝ ܝܠܗ ܐܕܬ، ܒܬ ܝܗܒܢ ܠܘܟܘܢ ܚܕܟܡܐ ܕܪ̈ܫܐ ܕܝܘܠܦܢ ܦܝܙܝܐ ܕܣܕܪܐ ܕ11. ܐܕܝܘܡ ܫܩܠܚ ܕܪܫܐ ܩܕܡܝܐ، ܗܘ ܕܝܠܗ ܦܣܘܩܐ ܩܕܡܝܐ. ܫܡܐ ܕܦܣܘܩܐ ܝܠܗ ܙܘܥܐ ܓܘ ܚܕ ܒܘܥܕܐ. ܣܗܡܐ ܩܕܡܝܐ ܡܢ ܕܗܘ ܦܣܘܩܐ ܝܠܗ ܡܙܝܓܢܘܬܐ ܘܣܘܪܗܒܐ. ܗܠܒܬ ܐܟܐ ܬܠܦܚ ܡܘܕܝ ܝܠܗ ܡܙܝܓܢܘܬܐ، ܡܘܕܝ ܝܠܗ ܣܘܪܗܒܐ، ܘܕܐܟܝ ܡܨܚ ܡܦܠܛܚ ܡܙܝܓܢܘܬܐ، ܐܝ ܕܝܠܗ ܪܚܩܘܬܐ، ܡܙܝܓܢܘܬܐ. ܝܥܢܝ ܡܥܢܝܐ ܕܝܗ ܝܠܗ ܪܚܩܘܬܐ، ܣܘܟܠܐ ܕܝܗ ܝܠܗ ܐܝܟ ܪܚܩܘܬܐ، ܒܣ ܐܝܬܢ ܦܘܪܫܘܢܝܐ ܒܝܠܗ ܘܒܝܠ ܪܚܩܘܬܐ، ܒܣ ܣܘܟܠܐ ܕܝܗ ܝܠܗ ܐܝ ܝܠܗ ܩܕ ܡܚܙܝܐ ܠܢ ܝܘܪܟܐ ܘܡܚܙܝܐ ܠܢ ܪܚܩܘܬܐ. ܐܝܓܗ ܕܚܕ ܓܘܫܡܐ ܡܫܢܐ ܡܢ ܕܘܟܐ ܠܕܘܟܐ. ܘܣܘܪܗܒܐ، ܝܥܢܝ سرعة ܕܗܘ ܓܘܫܡܐ. ܡܢ ܩܕܡ ܕܐܬܚ ܡܙܝܓܢܘܬܐ ܘܣܘܪܗܒܐ، ܡܘܕܝ ܝܠܗ ܡܙܝܓܢܘܬܐ، ܡܘܕܝ ܝܠܗ ܣܘܪܗܒܐ، ܐܝܬܠܢ ܦܣܘܩܐ ܝܠܗ ܙܘܥܐ ܓܘ ܚܕ ܒܘܥܕܐ. ܗܠܒܬ ܙܘܥܐ ܝܥܢܝ ܡܥܢܝܐ ܕܝܗ، ܡܨܚ ܕܐܡܪܚ، ܣܘܟܠܐ ܕܝܗ ܝܠܗ ܓܘܫܬܐ ܐܘ ܫܚܠܦܬܐ ܕܫܘܦܐ ܕܚܕ ܓܘܫܡܐ ܡܢ ܕܘܟܐ ܠܕܘܟܐ، ܐܝܡܢ ܕܗܘ ܓܘܫܡܐ ܙܝܥܐ ܝܢ ܓܘܓ. ܗܠܒܬ ܙܘܥܐ ܓܘ ܚܝܘܬܢ ܝܘܡܝܬܐ ܚܙܚ ܠܗ ܡܐܟ ܐܚܢܝ ܡܝܬܢ، ܩܐ ܛܘܦܣܐ ܐܝܓܗ ܕܙܝܥܚ، ܓܘܓܚ، ܐܘ ܡܨܚ ܕܐܡܪܚ ܓܘ ܓܘܫܡܐ، ܓܘ ܐܢܫ̈ܐ، ܓܘ ܡܛܘܠܝܬܐ، ܟܠܗ ܝܠܗ ܙܘܥܐ، ܟܠܗ ܝܠܗ ܙܘܥܐ. ܙܘܥܐ ܡܨܚ ܕܐܡܪܚ ܝܠܗ ܐܝܓܗ ܕܓܘܫܡܐ ܡܫܚܠܦܐ ܕܘܟܬܐ ܕܝܗ ܡܢ ܚܕ ܫܘܦܐ، ܚܕ ܫܘܦܐ ܐܚܪܢܐ، ܐܘܐ ܕܐܡܪܚ ܐܘܐ ܓܘܫܡܐ ܙܝܥ ܠܗ، ܐܘܐ ܓܘܫܡܐ ܙܝܥ ܠܗ. ܙܘܥܐ ܓܘ ܚܕ ܒܘܥܕܐ. ܚܕ ܒܘܥܕܐ، ܡܘܕܝ ܡܥܢܝܐ ܕܚܕ ܒܘܥܕܐ؟ ܡܥܢܝܐ ܕܚܕ ܒܘܥܕܐ ܝܠܗ، ܡܥܢܝܐ ܕܚܕ ܒܘܥܕܐ ܝܠܗ ܩܕ ܓܘܫܡܐ ܙܝܥ، ܡܨܚ ܕܐܡܪܚ ܝܢ ܠܝܡܝܢܐ ܐܘ ܠܣܡܠܐ ܐܘ ܠܥܠ ܠܬܚܬ. ܐܝ ܝܠܗ ܡܥܢܝܐ ܕܚܕ ܒܘܥܕܐ، ܐܝ ܝܠܗ ܡܥܢܝܐ ܕܚܕ ܒܘܥܕܐ. ܒܬܪ ܐܝܬܢܝ ܚܕ ܡܝܕܥܬܐ ܓܘ ܟܬܒܐ ܡܚܙܢ ܚܕ ܡܝܕܥܬܐ ܡܩܪܐ ܠܗ ܣܪܢܐ ܡܒܘܥܝܐ. ܣܪܢܐ ܡܒܘܥܝܐ ܡܘܕܝ ܝܠܗ؟ ܝܠܗ ܣܪܢܐ ܝܠܗ ܡܚܙܐ ܠܗ ܡܕܩܝܩܘܬܐ ܫܘܦܐ ܕܓܘܫܡܐ ܓܘ ܪܩܝܥܐ. ܝܠܗ ܣܪܢܐ ܡܒܘܥܝܐ. ܣܪܢܐ ܡܒܘܥܝܐ ܡܘܕܝ ܝܠܗ؟ ܣܪܢܐ ܡܒܘܥܝܐ. ܣܪܢܐ ܡܒܘܥܝܐ ܡܘܕܝ ܝܠܗ؟ ܡܝܕܥܬܐ ܕܣܪܢܐ ܡܒܘܥܝܐ ܝܠܗ ܪܘܚܐ ܕܣܪܢܐ. ܣܪܢܐ ܬܚܘ ܕܩܝܩܘܬܐ ܫܘܦܐ ܓܘܫܡܐ ܓܘ ܪܩܝܥܐ. ܐܢܐ ܝܠܗ ܣܪܢܐ ܡܒܘܥܝܐ. ܣܪܢܐ ܡܒܘܥܝܐ ܝܠܗ ܪܘܚܐ ܕܣܪܢܐ ܬܚܘ ܫܘܦܐ ܕܩܝܩܘܬܐ، ܫܘܦܐ ܕܓܘܫܡܐ ܓܘ ܪܩܝܥܐ. ܗܠܒܬ ܣܪܢܐ ܡܒܘܥܝܐ ܐܢܢܩܝܐ ܝܠܗ ܪܒܐ ܩܕ ܡܨܚ ܚܙܚ ܫܘܦܐ ܕܓܘܫܡܐ ܓܘ ܕܘܟܬܐ. ܐܢܐ ܐܡܪܝ ܠܗ ܣܪܢܐ ܡܒܘܥܝܐ. ܗܠܒܬ ܡܨܚ ܨܠܡܢܚ ܣܪܢܐ ܡܒܘܥܝܐ ܥܠ ܪܘܫܡܐ، ܥܠ ܪܘܫܡܐ ܐܝܟ ܡܘܕܝ؟ ܐܝܟ ܣܪܢܐ، ܐܢܝ ܕܐܡܪܚ ܓܘ ܡܢܝܘܬܐ، ܕܐܡܪܚ ܣܪܢܐ X، ܣܪܢܐ Y. ܗܕܟܐ ܝܠܗ، ܐܢܐ ܝܠܗ ܣܪܢܐ، ܗܕܟܐ ܣܪܢܐ ܝܠܗ. ܗܕܟܐ ܦܝܫܝ ܨܘܠܡܢܐ ܣܪܢܐ. ܗܠܒܬ ܓܘ ܚܕ ܒܘܥܕܐ ܡܥܢܝܐ ܩܕ ܓܘܫܡܐ ܝܢ ܗܘܠܗ ܙܝܥܐ ܥܠ X ܐܘ ܗܘܠܗ ܙܝܥܐ ܥܠ Y. ܝܥܢܝ ܝܢ ܡܨܚ ܕܐܡܪܚ ܐܘ ܓܘܫܡܐ ܒܐܙܠܐ ܝܠܗ، ܝܢ ܣܡܠܐ ܕܐܝܕܝ ܐܘ ܝܡܝܢܐ، ܐܘ ܣܩܐ ܝܠܗ ܠܥܠ ܐܘ ܨܠܝܐ ܝܠܗ ܠܬܚܬ. ܐܝܐ ܝܠܗ ܡܥܢܝܐ ܕܚܕ ܒܘܥܕܐ. ܐܝܐ ܝܠܗ ܡܥܢܝܐ ܕܚܕ ܒܘܥܕܐ. ܓܘ ܕܐܘܐ، ܝܥܢܝ ܓܘ ܕܐܘܐ ܣܗܡܐ ܐܝܬܢ ܩܐ ܛܘܦܣܐ ܚܕ ܐܣܟܝܡܐ ܕܩܛܪܐ. ܡܨܚ ܚܫܒܚ ܙܘܥܐ ܕܩܛܪܐ ܝܠܗ ܙܘܥܐ ܓܘ ܚܕ ܒܘܥܕܐ، ܙܘܥܐ ܓܘ ܚܕ ܒܘܥܕܐ. ܣܒܒ ܩܛܪܐ ܗܘܐ ܐܙܠܐ ܠܩܕܡܐ. على سكة ܩܛܪܐ، ܐܝܡܢ ܛܪܐ ܩܛܪܐ، ܒܬ ܚܙܚ ܠܩܕܡܐ ܗܘܐ ܐܙܠܐ ܟܠ ܥܕܢܐ. ܝܥܢܝ ܡܨܚ ܚܫܒܚ ܩܛܪܐ ܝܠܗ ܙܘܥܐ ܓܘ ܚܕ ܒܘܥܕܐ. ܕܐܬܚ ܗܕܝܐ ܡܫܡܗܚ ܡܙܝܓܢܘܬܐ، ܡܢ ܡܙܝܓܢܘܬܐ، ܡܘܕܝ ܝܠܗ ܡܙܝܓܢܘܬܐ، ܡܘܕܝ ܡܥܢܝܐ ܕܡܙܝܓܢܘܬܐ، ܣܘܟܠ ܡܙܝܓܢܘܬܐ، ܘܒܬܪ ܕܐܬܚ ܣܘܪܗܒܐ، ܡܘܕܝ ܝܠܗ ܣܘܪܗܒܐ، ܡܘܕܝ ܝܠܗ ܣܘܟܠܐ ܕܣܘܪܗܒܐ. ܕܐܬܚ ܗܕܝܐ ܠܡܙܝܓܢܘܬܐ. ܡܘܕܝ ܝܠܗ ܡܙܝܓܢܘܬܐ؟ ܘܡܘܕܝ ܝܠܗ، ܕܐܟܝ ܡܨܚ ܦܠܛܚ ܡܙܝܓܢܘܬܐ، ܝܥܢܝ ܡܘܕܝ ܝܠܗ ܣܘܟܠܐ ܕܡܙܝܓܢܘܬܐ؟ ܗܠܒܬ ܡܙܝܓܢܘܬܐ ܐܦ ܐܝ ܝܠܗ ܪܚܩܘܬܐ، ܝܠܗ ܒܣܘܟܠܐ ܕܪܚܩܘܬܐ. ܝܥܢܝ ܐܝܡܢ ܕܝܠܗ ܚܕ ܓܘܫܡܐ مثلا ܓܘܓܐ ܡܢ ܫܘܦܐ ܫܘܦܐ ܐܚܪܢܐ، ܕܐܡܪܚ ܗܘܐ ܠܗ ܩܛܥܝܐ ܪܚܩܘܬܐ ܗܕܟܐ ܡܬܪ̈ܐ. ܝܥܢܝ ܡܬܠܐ ܩܐ ܛܘܦܣܐ ܐܝܡܢ ܡܢ ܒܝܬܐ ܐܙܠܬ ܠܡܕܪܫܬܐ، ܐܢ ܒܓܘܓܬ ܒܐܩܠܐ ܐܘ ܒܪܕܝܬܐ ܐܘ ܒܐܝܡܐ ܡܢܕܝ ܐܚܪܢܐ، ܕܐܡܪܚ ܗܘܐ ܩܛܥܝܐ ܪܚܩܘܬܐ ܩܐ ܛܘܦܣܐ ܡܢ ܒܝܬܐ ܗܠ ܡܕܪܫܬܐ، ܕܐܡܪܚ ܪܚܩܘܬܐ ܡܢ ܒܝܬܐ ܗܠ ܡܕܪܫܬܐ ܕܐܡܪܚ 10 ܟܝܠܘܡܬܪ̈ܐ ܝܠܗ ܩܐ ܛܘܦܣܐ. 10 ܟܝܠܘܡܬܪ̈ܐ. ܡܙܝܓܢܘܬܐ ܐܦ ܐܝ ܝܠܗ ܪܚܩܘܬܐ. ܐܘܦ ܡܙܝܓܢܘܬܐ ܝܠܗ ܪܚܩܘܬܐ. ܒܣ ܡܘܕܝ ܝܠܗ ܦܘܪܫܘܢܝܐ ܒܝܢܗ ܘܒܝܢ ܪܚܩܘܬܐ؟ ܡܙܝܓܢܘܬܐ ܝܠܗ ܪܚܩܘܬܐ ܝܠܗ، ܪܚܩܘܬܐ ܒܘܫ ܟܪܝܬܐ، ܡܨܝܒܬܐ ܡܢ ܢܘܩܙܐ ܕܫܘܪܝܐ ܕܙܘܥܐ ܠܢܘܩܙܐ ܕܫܘܠܡܐ. ܡܙܝܓܢܘܬܐ ܝܠܗ ܪܚܩܘܬܐ، ܝܠܗ ܪܚܩܘܬܐ ܒܘܫ ܟܪܝܬܐ، ܟܪܝܬܐ، ܡܨܝܒܬܐ ܝܠܗ ܪܚܩܘܬܐ ܒܘܫ ܟܪܝܬܐ، ܡܨܝܒܬܐ ܡܢ ܢܘܩܙܐ ܕܫܘܪܝܐ، ܡܢ ܢܘܩܙܐ ܕܫܘܪܝܐ، ܫܘܪܝܐ ܕܙܘܥܐ ܠܫܘܠܡܐ. ܝܥܢܝ ܢܘܩܙܐ ܕܫܘܠܡܐ. ܐܝܐ ܝܠܗ ܡܙܝܓܢܘܬܐ. ܝܠܗ ܪܚܩܘܬܐ ܒܘܫ ܟܪܝܬܐ، ܡܨܝܒܬܐ ܡܢ ܢܘܩܙܐ ܕܫܘܪܝܐ ܕܙܘܥܐ ܠܫܘܠܡܐ. ܐܝܬܢ ܬܡܐ ܒܬ ܚܙܚ ܩܕ ܡܙܝܓܢܘܬܐ ܡܨܚ ܕܐܡܪܚ ܝܠܗ ܪܚܩܘܬܐ، ܚܙܝܬܘܢ، ܘܝܠܗ ܡܨܝܒܬܐ. ܝܠܗ ܡܨܝܒܬܐ. ܪܚܩܘܬܐ ܝܠܗ ܘܝܠܗ ܡܨܝܒܬܐ. ܝܥܢܝ ܐܝܬ ܠܗ ܨܘܒܐ. ܐܝܬ ܠܗ ܨܘܒܐ. ܐܝܟ ܕܐܡܪܚ ܨܘܒܐ، ܝܥܢܝ ܠܐܢܝ ܓܘܬܐ ܝܠܗ ܡܨܚ ܕܐܡܪܚ ܒܐܙܠܐ، ܐܘ ܓܘܫܡܐ ܠܐܢܝ ܓܒܐ ܝܠܗ ܒܐܙܠܐ، ܐܝܐ ܝܠܗ ܡܥܢܝܐ ܕܨܘܒܐ. ܩܐ ܛܘܦܣܐ، ܓܒܐ ܕܣܡܠܐ ܝܠܗ ܒܐܙܠܐ، ܐܘ ܓܒܐ ܕܝܡܝܢܐ ܝܠܗ ܒܐܙܠܐ، ܥܠܘܠ ܝܠܗ ܒܣܩܐ، ܠܬܚܬ ܝܠܗ ܒܣܩܐ، ܐܝܐ ܝܠܗ ܡܥܢܝܐ ܕܨܘܒܐ. ܗܠܒܬ ܓܘ ܝܘܠܦܢ ܦܝܙܝܐ ܐܝܬܠܢ ܨܘܒܐ، ܕܐܟܝ ܡܨܚ ܡܚܙܚ ܨܘܒܐ ܕܚܕ ܓܘܫܡܐ، ܗܠܒܬ ܥܠ ܒܘܥܕܐ، ܥܠ ܕܐܢ خطوط ܕܣܪܢܐ ܡܨܚ ܕܐܡܪܚ، ܐܢ خطوط ܕܣܪܢܐ ܡܨܚ ܡܚܙܚ ܨܘܒܐ ܕܗܘ ܓܘܫܡܐ. ܗܠܒܬ ܡܨܚ ܕܐܡܪܚ ܝܡܝܢܐ ܐܘ ܣܡܠܐ ܐܘ ܥܠܘܠ ܐܘ ܠܬܚܬ، ܐܘ ܡܨܚ ܕܐܡܪܚ ܒܐܘܪܚܐ ܕܡܘܕܝ، ܒܐܘܪܚܐ ܕاتجاهات جغرافية، ܝܥܢܝ ܨܘܒܐ ܓܘܓܪܦܝܐ، ܨܘܒܐ ܓܘܓܪܦܝܐ ܕܝܠܗ ܡܕܢܚܐ ܘܡܥܪܒܐ ܓܪܒܝܐ ܘܬܝܡܢܐ. ܐܘܐ ܨܘܒܐ ܕܐܡܪܚ ܡܕܢܚܐ، ܐܘܐ ܝܠܗ ܡܥܪܒܐ، ܐܘܐ ܝܠܗ ܓܪܒܝܐ، ܐܘܐ ܝܠܗ ܬܝܡܢܐ. ܐܘܐ ܝܠܗ ܬܝܡܢܐ. ܒܕܐܝܐ ܐܘܪܚܐ ܡܨܚ ܕܝܕܥܚ ܨܘܒܐ ܕܗܘ ܓܘܫܡܐ، ܠܐܢܝ ܓܘܬܐ، ܠܐܢܝ ܓܒܐ ܝܠܗ ܒܐܙܠܐ ܗܘ ܓܘܫܡܐ. ܐܝܐ ܝܠܗ ܡܥܢܝܐ ܕܨܘܒܝܬܐ، ܝܥܢܝ ܡܨܝܒܬܐ. ܐܝܐ ܝܠܗ ܡܙܝܓܢܘܬܐ. ܕܐܟܝ ܡܨܝܢ ܦܠܛܝܢ ܡܙܝܓܢܘܬܐ، ܝܥܢܝ ܟܘܝܠܐ ܕܡܙܝܓܢܘܬܐ، ܕܐܟܝ ܡܨܝܢ ܦܠܛܝܢ؟ ܗܠܒܬ ܟܘܝܠܐ ܕܡܙܝܓܢܘܬܐ ܡܨܝܢ ܦܠܛܝܢ ܒܐܘܪܚܐ ܕܬܪܝ، ܡܨܝܢ ܐܡܪܢ ܒܐܘܪܚܐ ܕܫܘܦܐ ܕܗܘ ܓܘܫܡܐ، ܐܝܡܢ ܕܗܘܐ ܓܘܓܐ ܒܝܠ ܬܪܝ ܢܘܩܙ̈ܐ. ܫܘܦܐ ܕܚܕ ܓܘܫܡܐ ܐܝܡܢ ܕܗܘܐ ܓܘܓܐ ܒܝܠ ܬܪܝ ܢܘܩܙ̈ܐ. ܩܐ ܛܘܦܣܐ ܐܢ ܗܘܐ ܠܢ ܚܕ ܓܘܫܡܐ، ܡܐܟ ܕܝܠܗ ܡܚܙܘܝܐ ܓܘ schema 1، 2، ܐܢ ܚܪܝܬܘܢ ܒschema 1، 2، ܐܝܬ ܝܥܢܝ ܚܕ ܟܪܟܡܐ ܒܐܙܠܐ ܝܠܗ ܕܡܙܝܓܢܘܬܐ ܡܢ ܚܕ ܢܘܩܙܐ، ܕܐܡܪܚ ܚܕ ܢܘܩܙܐ ܕܫܘܪܝܐ، ܠܚܕ ܢܘܩܙܐ ܐܚܪܢܐ ܕܐܡܪܚ ܚܕ ܢܘܩܙܐ ܕܫܘܠܡܐ. ܢܘܩܙܐ ܕܫܘܠܡܐ، ܝܥܢܝ ܓܪܓ ܗܘܐ ܩܡ ܦܬܚ ܡܙܝܓܢܘܬܐ ܓܪܓ ܗܘܐ ܠܢ ܬܪܝ ܢܘܩܙ̈ܐ، ܚܕ ܢܘܩܙܐ ܐܡܪܚ ܚܕ ܢܘܩܙܐ ܕܫܘܪܝܐ، ܝܥܢܝ ܡܫܪܘܝܐ ܝܠܗ ܡܢ ܬܡܐ ܓܘܫܡܐ ܒܙܝܥܐ، ܘܢܘܩܙܐ ܐܚܪܢܐ ܕܐܡܪܚ ܚܕ ܢܘܩܙܐ ܕܫܘܠܡܐ، ܬܡܐ ܦܪܩܐ ܝܠܗ ܙܘܥܐ ܕܗܘ ܓܘܫܡܐ. ܕܐܬܚ ܕܐܡܪܚ، ܐܢ ܐܡܪܚ ܢܘܩܙܐ ܕܫܘܪܝܐ، ܐܘܐ ܝܠܗ ܢܘܩܙܐ ܕܫܘܪܝܐ ܩܐ ܛܘܦܣܐ، ܪܡܙܚ ܒܪܡܙܐ ܕXi. ܗܠܒܬ ܡܘܕܝ ܡܥܢܝܐ ܕXi؟ X ܡܥܢܝܐ ܕܝܗ ܩܕ ܗܘ ܓܘܫܡܐ ܝܠܗ ܓܘܓܐ ܥܠ ܒܘܥܕܐ X، ܥܠ ܣܪܢܐ X. ܐܝܟ ܕܐܡܝܪܝ ܐܘܐ ܓܘ ܡܢܝܘܬܐ ܐܘܐ ܝܠܗ ܒܘܥܕܐ X، ܐܘܐ ܝܠܗ ܒܘܥܕܐ Y، ܐܘܐ ܝܠܗ ܣܪܢܐ X، ܐܘܐ ܝܠܗ ܣܪܢܐ Y. ܒܓܘܓܐ ܝܠܗ ܥܠ ܒܘܥܕܐ X، ܩܐ ܒܘܬ ܗܕܟܐ ܕܐܡܪܚ Xi. I ܡܘܕܝ ܡܥܢܝܐ ܕܝܗ؟ ܐܟܐ ܓܘ ܝܘܠܦܢ ܦܝܙܝܐ ܟܠ ܐܝܡܢ I ܘF ܡܘܕܝ ܝܠܗ؟ I ܝܥܢܝ initial، ܝܥܢܝ ܡܥܢܝܐ ܕܝܗ ܫܘܪܝܐ، ܫܘܪܝܐ ܝܠܗ ܡܥܢܝܐ ܕܝܗ. ܘF ܝܥܢܝ final، ܝܥܢܝ ܫܘܠܡܐ. ܒܫܪܘܝܐ ܝܠܗ ܡܢ Xi ܘܒܐܙܠܐ ܝܠܗ ܗܠ ܕܝܠܗ ܡܛܝܐ ܠܢܘܩܙܐ ܕܐܡܪܚ XF. ܗܠ ܕܝܠܗ ܡܛܝܐ ܠܢܘܩܙܐ XF. ܗܠܒܬ ܕܐܟܝ ܡܨܝܢ ܦܠܛܢ ܡܙܝܓܢܘܬܐ ܒܝܠ ܕܐܢܐ ܬܪܝ ܢܘܩܙ̈ܐ؟ ܡܙܝܓܢܘܬܐ ܒܝܠ ܕܐܢܐ ܬܪܝ ܢܘܩܙ̈ܐ ܝܠܗ ܡܨܚ ܕܐܡܪܚ ܝܠܗ ܗܘ ܫܘܚܠܦܐ ܕܝܠܗ ܗܘܝܐ ܓܘ ܪܚܩܘܬܐ ܕܝܠܗ ܩܛܥܐ ܠܗ ܓܘܫܡܐ ܗܠܒܬ، ܓܘ ܪܚܩܘܬܐ ܕܝܠܗ ܩܛܥܐ ܠܗ ܓܘܫܡܐ ܗܠܒܬ، ܡܢ ܢܘܩܙܐ ܕܫܘܠܡܐ ܠܢܘܩܙܐ ܕܫܘܪܝܐ. ܝܥܢܝ ܡܫܪܘܝܐ ܝܠܗ ܕܐܡܪܚ، ܐܢ ܐܬܚ ܕܐܡܪܚ ܩܐ ܛܘܦܣܐ، ܡܫܪܘܝܐ ܝܠܗ Xi، ܗܘܠܗ ܓܒܐ ܕܐܢ ܗܘܐ ܠܢ ܚܕܐ ܡܣܛܪܬܐ. ܩܐ ܛܘܦܣܐ ܐܢ ܗܘܐ ܠܢ ܚܕܐ ܡܣܛܪܬܐ، ܐܝ ܡܣܛܪܬܐ ܝܠܗ. ܗܠܒܬ ܩܐ ܛܘܦܣܐ، ܡܫܪܘܝܐ ܝܠܗ ܐܝ ܡܣܛܪܬܐ، ܢܘܩܙܐ ܕܫܘܪܝܐ ܕܐܝ ܡܣܛܪܬܐ ܡܫܪܘܝܐ ܝܠܗ ܓܒܐ ܕ، ܡܨܚ ܕܐܡܪܚ، ܐܢ ܐܡܪܚ ܩܐ ܛܘܦܣܐ، ܕܐܡܪܚ 20 ܣܢܬܝܡܬܪ̈ܐ. ܡܫܪܘܝܐ ܝܠܗ ܓܒܐ ܕ20 ܣܢܬܝܡܬܪ̈ܐ ܩܐ ܛܘܦܣܐ. ܝܥܢܝ 20 ܣܢܬܝܡܬܪ̈ܐ. ܡܫܪܘܝܐ ܝܠܗ ܡܢ 20 ܣܢܬܝܡܬܪ̈ܐ ܐܘ ܓܘܫܡܐ. ܐܘ ܓܘܫܡܐ ܩܐ ܛܘܦܣܐ ܡܫܪܘܝܐ ܝܠܗ ܡܢ ܓܒܐ ܕ20 ܣܢܬܝܡܬܪ̈ܐ. ܘܙܝܥܐ ܝܠܗ، ܐܘܐ ܙܘܥܐ ܕܝܗ ܗܕܟܐ ܝܠܗ. ܦܪܩܐ ܝܠܗ، ܟܠܝܐ ܝܠܗ ܩܐ ܛܘܦܣܐ ܗܪ ܐܘ ܓܘܫܡܐ، ܟܠܝܐ ܝܠܗ ܓܒܐ ܕܢܘܩܙܐ ܕܐܡܪܚ، ܓܒܐ ܕܚܕ ܢܘܩܙܐ ܐܚܪܢܐ ܕܐܡܪܚ ܟܠܝܐ ܝܠܗ ܓܒܐ ܕܐܡܪܚ ܬܡܐ 80 ܣܢܬܝܡܬܪ̈ܐ ܩܐ ܛܘܦܣܐ. ܕܐܟܝ ܡܨܝܢ ܦܠܛܢ ܡܙܝܓܢܘܬܐ؟ ܡܙܝܓܢܘܬܐ ܕܝܠܗ ܩܛܥܐ ܠܗ ܐܘܐ ܓܘܫܡܐ ܝܠܗ ܗܘ ܫܘܚܠܦܐ ܕܝܠܗ ܗܘܝܐ ܓܘ ܙܘܥܐ ܕܝܗ. ܝܥܢܝ ܡܢ 20 ܣܢܬܝܡܬܪ̈ܐ ܗܠ 80 ܣܢܬܝܡܬܪ̈ܐ، ܟܡܐ ܣܢܬܝܡܬܪ̈ܐ ܝܠܗ ܓܘܓܐ؟ ܡܢ 20 ܗܠ 80، ܒܚܙܝܐ ܝܘܚ ܡܢ 20 ܗܠ 80 ܟܡܐ ܣܢܬܝܡܬܪ̈ܐ ܝܠܗ ܓܘܓܐ؟ 60 ܣܢܬܝܡܬܪ̈ܐ ܝܠܗ ܓܘܓܐ. 60 ܝܠܗ ܓܘܓܐ. ܕܐܟܝ ܕܝܠܗ 60 ܓܘܓܐ؟ ܕܝܠܝ ܒܐܘܪܚܐ ܕܡܒܨܪܬܐ ܕ80 ܡܢ 20. ܐܝ ܕܐܡܪܝ ܠܗ ܡܘܕܝ؟ ܐܝ ܕܐܡܪܝ ܠܗ delta X. ܐܝܐ ܦܝܫܐ ܩܪܝܬܐ delta X. ܐܝܐ ܝܠܗ ܡܙܝܓܢܘܬܐ، delta X. ܐܝܐ ܐܡܪܝ ܠܗ ܡܙܝܓܢܘܬܐ، delta X. Delta X. X ܕܐܟܝ ܕܐܡܝܪܝ، ܝܥܢܝ ܙܘܥܐ ܥܠ ܒܘܥܕܐ X ܝܠܗ. Delta، ܣܘܟܠܐ ܕdelta، ܝܥܢܝ ܗܘ ܫܘܚܠܦܐ ܕܝܠܗ ܗܘܝܐ ܓܘ ܕܐܘܐ ܙܘܥܐ، ܓܘ ܫܘܦܐ ܕܗܘ ܓܘܫܡܐ، ܓܘ ܕܐܘܐ ܙܘܥܐ، ܗܘ ܫܘܚܠܦܐ، ܝܥܢܝ ܟܡܐ ܝܠܗ ܡܫܚܠܘܦܐ، ܪܚܩܘܬܐ ܟܡܐ ܝܠܗ ܡܫܚܠܘܦܐ، ܡܙܝܓܢܘܬܐ ܟܡܐ ܝܠܗ ܡܫܚܠܘܦܐ، ܐܝܐ ܝܠܗ ܡܥܢܝܐ ܕܝܗ. ܝܥܢܝ ܡܢ 20 ܗܠ 80، ܟܡܐ ܝܠܗ ܫܘܚܠܦܐ، ܟܡܐ ܝܠܗ ܗܘܝܐ. ܕܐܟܝ ܕܝܕܥܢ ܗܘ ܫܘܚܠܦܐ؟ ܕܐܡܪܢ XF ܒܨܪ XI، ܝܥܢܝ ܡܙܝܓܢܘܬܐ ܫܘܠܡܝܬܐ ܕܝܠܗ ܩܛܝܠܐ ܗܘ ܓܘܫܡܐ، ܡܒܨܪܚ ܡܢܗ ܕܝܗ ܡܙܝܓܢܘܬܐ ܫܪܘܝܬܐ ܕܝܗܘܐ ܓܘ ܓܘܫܡܐ. ܕܐܡܪܚ 80 ܒܨܪ 20، ܕܐܡܪܚ 60 ܣܢܬܝܡܬܪ̈ܐ. ܗܕܟܐ ܡܨܚ ܦܠܛܚ ܡܙܝܓܢܘܬܐ ܕܚܕ ܓܘܫܡܐ ܒܝܠ ܬܪܝ ܢܘܩܙ̈ܐ. ܐܝ ܡܙܝܓܢܘܬܐ ܕܓܘܫܡܐ ܒܝܠ ܬܪܝ ܢܘܩܙ̈ܐ. ܐܦܢ ܗܘܐ ܓܘܫܡܐ ܩܐ ܛܘܦܣܐ ܒܣܩܐ ܝܠܗ ܠܥܠ ܐܘ ܒܨܠܝܐ ܝܠܗ ܠܬܚܬ، ܗܪ ܗܕܟ ܝܠܗ. ܒܣ ܦܘܪܫܘܢܝܐ ܡܘܕܝ ܝܠܗ؟ ܐܝܡܢ ܕܗܘܐ ܓܘܫܡܐ ܣܩܐ ܠܥܠ ܐܘ ܨܠܝܐ، ܕܐܡܪܚ ܙܘܥܐ ܕܓܘܫܡܐ ܝܠܗ ܗܕܟܐ، ܒܬ ܚܙܚ ܣܪܢܐ ܝܠܗ Y، ܝܥܢܝ بعدܢ ܝܠܗ Y ܐܟܐ. ܐܟܐ ܕܐܡܪܚ ܐܢ ܕܝܠܗ ܣܩܐ ܡܢ ܠܬܚܬ ܩܐ ܠܥܠ ܕܐܡܪܚ ܚܕ YI، ܐܝܡܢ ܕܝܠܗ ܡܛܝܐ ܢܘܩܙܐ ܕܫܘܠܡܐ ܕܐܡܪܚ ܚܕ YF. ܐܦ ܬܡܐ ܦܠܛܚ ܡܙܝܓܢܘܬܐ. ܡܙܝܓܢܘܬܐ ܕܝܠܗ ܩܛܥܐ ܠܗ ܓܘܫܡܐ ܝܠܗ delta Y ܐܡܪܝ ܠܗ. ܐܦ ܬܡܐ delta Y ܝܠܗ YF، ܡܒܨܪܚ ܡܢܗ ܕܝܗ YI. ܐܝܐ ܝܠܗ، ܗܕܟܐ ܡܨܚ ܦܠܛܚ ܡܙܝܓܢܘܬܐ ܒܝܠ ܬܪܝ ܢܘܩܙ̈ܐ. ܡܨܚ ܦܠܛܚ ܡܙܝܓܢܘܬܐ ܒܝܠ ܬܪܝ ܢܘܩܙ̈ܐ. ܕܐܬܝܢ ܗܕܝܐ ܫܩܝܠ ܠܝ ܡܙܝܓܢܘܬܐ، ܩܡ ܦܫܩܝܢ ܐܟܘ ܡܘܕܝ ܝܠܗ ܡܙܝܓܢܘܬܐ، ܝܠܗ ܪܚܩܘܬܐ، ܝܠܗ ܚܙܝܬܘܢ ܪܚܩܘܬܐ ܝܠܗ، ܒܣ ܐܝ ܪܚܩܘܬܐ ܝܠܗ ܒܘܫ ܟܪܝܬܐ ܡܨܘܝܘܬܐ ܡܢ ܢܘܩܙܐ ܫܘܪܝܐ ܠܙܘܥܐ ܠܫܘܠܡܐ. ܘܩܡ ܦܫܩܝܢ ܐܟܘ ܕܐܟܝ ܡܨܚ ܦܠܛܚ ܚܕ ܡܙܝܓܢܘܬܐ. ܕܐܬܚ ܪܚܩܘܬܐ، ܪܚܩܘܬܐ ܓܘ ܟܬܒܐ ܡܨܘܬܐ ܝܠܗ ܐܘܦ ܒܘܬ ܪܚܩܘܬܐ. ܪܚܩܘܬܐ ܝܠܗ ܡܙܠܐ ܟܠܢܝܐ ܕܓܘܫܡܐ. ܝܠܗ ܡܙܠܐ ܟܠܢܝܐ ܕܓܘܫܡܐ. ܡܙܠܐ ܟܠܢܝܐ ܕܙܘܥܐ ܕܓܘܫܡܐ ܡܨܚ ܕܐܡܪܚ. ܐܝܐ ܝܠܗ ܪܚܩܘܬܐ. ܝܥܢܝ ܪܚܩܘܬܐ، ܪܚܩܘܬܐ ܝܠܗ ܡܙܠܐ ܟܠܢܝܐ ܕܙܘܥܐ ܕܓܘܫܡܐ. ܝܥܢܝ ܟܡܐ ܝܠܗ ܓܘܝܓܐ ܗܘ ܓܘܫܡܐ ܟܠܢܐܝܬ. ܝܥܢܝ ܟܠܗ ܡܢ ܕܐܟܝ ܕܝܠܗ ܡܫܘܪܝܐ ܗܘ ܓܘܫܡܐ ܓܘܓܐ، ܙܝܥܐ، ܗܠ ܦܪܩܬܐ ܕܗܘ ܙܘܥܐ، ܟܡܐ ܝܠܗ ܓܘܝܓܐ، ܟܡܐ ܝܠܗ ܙܝܥܐ ܗܘ ܓܘܫܡܐ. ܐܝܐ ܝܠܗ، ܐܘܐ ܐܡܪܝ ܠܗ ܪܚܩܘܬܐ. ܡܨܚ ܕܐܡܪܚ ܒܚܕ ܐܘܪܚܐ ܐܚܪܬܐ، ܡܨܚ ܕܐܡܪܚ ܝܠܗ ܝܘܪܟܐ ܟܠܢܝܐ ܕܡܙܠܐ ܕܙܘܥܐ ܕܓܘܫܡܐ. ܐܝܐ ܝܠܗ ܪܚܩܘܬܐ. ܐܝܐ ܝܠܗ ܡܥܢܝܐ ܕܪܚܩܘܬܐ. ܐܟܐ ܪܚܩܘܬܐ ܒܚܙܝܐ ܝܘܚ ܟܡܝܘܬܐ ܠܝܬ ܠܗ ܨܘܒܐ. ܠܝܬ ܠܗ ܨܘܒܐ، ܝܥܢܝ ܠܝܬܢ، ܓܘ ܪܚܩܘܬܐ ܠܝܬܢ ܕܐܡܪܚ ܐܘ ܓܘܫܡܐ ܒܐܙܠܐ ܝܠܗ ܪܚܩܘܬܐ ܗܕܟܐ ܟܝܠܘܡܬܪ ܠܝܡܝܢܐ، ܐܘ ܒܐܙܠܐ ܪܚܩܘܬܐ ܗܕܟܐ ܟܝܠܘܡܬܪ ܠܣܡܠܐ، ܐܘ ܒܣܩܐ ܝܠܗ ܠܥܠܠ ܗܕܟܐ ܟܝܠܘܡܬܪ، ܐܘ ܒܐܙܠܐ ܠܡܕܢܚܐ، ܐܘ ܡܥܪܒܐ، ܐܘ ܓܪܒܝܐ، ܐܘ ܬܝܡܢܐ، ܠܝܬܢ. ܓܘ ܡܙܝܓܢܘܬܐ ܓܪܓ ܗܘܐ ܠܢ ܨܘܒܐ. ܚܙܝܬܘܢ، ܨܘܝܘܬܐ ܝܠܗ، ܓܪܓ ܗܘܐ ܠܢ ܨܘܒܐ. ܐܝܟ ܕܝܢ ܒܐܡܪܐ ܩܐ ܛܘܦܣܐ، ܩܛܥܐ ܝܠܗ ܡܙܝܓܢܘܬܐ ܗܕܟܐ ܡܝܬܪ̈ܐ ܘܗܕܟܐ ܣܢܬܝܡܬܪ̈ܐ، ܓܪܓ ܡܬܚܪܢ ܨܘܒܐ ܠܝܡܝܢܐ ܐܘ ܣܡܠܐ، ܠܥܠܠ، ܠܬܚܬ، ܡܕܢܚܐ، ܡܥܪܒܐ، ܓܪܒܝܐ، ܬܝܡܢܐ. ܐܝܐ ܝܠܗ ܡܙܝܓܢܘܬܐ ܘܐܝܐ ܝܠܗ ܪܚܩܘܬܐ. ܐܢ ܐܡܪܝ ܡܘܕܝ ܝܠܗ ܦܘܪܫܘܢܝܐ، ܦܪܘܫ ܒܝܢ ܡܙܝܓܢܘܬܐ ܘܪܚܩܘܬܐ، ܗܠܒܬ ܐܝܐ ܝܠܗ تعريف ܡܙܝܓܢܘܬܐ ܘܐܝܬ ܠܗ ܨܘܒܐ، ܐܝܐ ܝܠܗ ܡܝܕܥܬܐ ܕܪܚܩܘܬܐ، ܡܨܚ ܕܐܡܪܚ ܪܚܩܘܬܐ ܠܝܬ ܠܗ ܨܘܒܐ، ܪܚܩܘܬܐ ܠܝܬ ܠܗ ܨܘܒܐ. ܡܙܝܓܢܘܬܐ ܗܘܝܐ ܣܝܘܡܬܐ ܘܗܘܝܐ ܓܪܘܣܐ. ܪܚܩܘܬܐ ܟܠ ܥܕܢܐ ܣܝܘܡܬܐ ܗܘܝܐ. ܡܨܚ ܕܐܡܪܚ ܪܚܩܘܬܐ، ܗܠܒܬ ܟܬܒܚ ܪܚܩܘܬܐ، ܪܚܩܘܬܐ ܠܝܬ ܠܗ ܨܘܒܐ، ܨܘܒܐ، ܘܣܝܘܡܬܐ ܗܘܝܐ. ܣܝܘܡܬܐ ܗܘܝܐ، ܝܥܢܝ ܟܘܝܠܐ ܕܝܗ ܣܝܘܡܐ ܗܘܐ. ܡܙܝܓܢܘܬܐ ܐܝܬ ܠܗ ܨܘܒܐ، ܐܝܬ ܠܗ ܨܘܒܐ، ܘܗܘܝܐ ܣܝܘܡܬܐ ܘܓܠܘܣܬܐ. ܓܠܘܣܬܐ. ܠܦܘܬ ܨܘܒܐ. ܠܦܘܬ ܨܘܒܐ. ܠܦܘܬ ܨܘܒܐ ܕܝܗ، ܝܥܢܝ ܓܘ ܨܘܒܐ، ܝܥܢܝ ܓܘ ܕܐܢܐ ܒܘܥܕܐ، ܓܘ ܕܐܢܐ ܒܘܥܕܐ، ܐܝܡܢ ܕܐܡܪܚ ܓܘܫܡܐ ܗܘܐ ܒܐܙܠܐ ܠܝܡܝܢܐ، ܐܘ ܡܨܚ ܕܐܡܪܚ ܒܐܙܠܐ ܠܡܕܢܚܐ، ܓܠܘܙܐ، ܣܝܘܡܐ ܗܘܐ ܨܘܒܐ ܕܝܗ. ܐܝܡܢ ܕܝܠܗ ܒܐܙܠܐ ܠܡܥܪܒܐ، ܓܠܘܙܐ ܗܘܐ ܨܘܒܐ ܕܝܗ. ܐܝܡܢ ܕܝܠܗ ܣܩܐ ܠܥܠܠ، ܓܪܒܝܐ، ܣܝܘܡܐ ܗܘܐ ܨܘܒܐ ܕܝܗ. ܐܝܡܢ ܕܝܠܗ ܨܠܝܐ ܠܬܚܬ ܬܝܡܢܐ، ܓܠܘܙܐ ܗܘܐ ܨܘܒܐ ܕܝܗ. ܐܢܐ ܨܘܒ̈ܐ بعدين ܫܩܠܚ ܝܢ ܒܬ ܐܬܚ ܫܪܚ ܫܘܐܠ̈ܐ. ܦܡܙܝܓܢܘܬܐ ܐܝܬ ܠܗ ܨܘܒܐ ܘܐܦ ܗܘܝܐ ܓܠܘܙܐ ܘܗܘܝܐ ܣܝܘܡܐ. ܒܬ ܐܬܝܢ ܗܕܝܐ ܦܫܩܝܢ ܠܘܟܘܢ ܡܘܕܝ ܝܠܗ ܣܘܪܐ ܗܘܐ. ܗܠܒܬ ܡܐ بعدين ܓܘ ܕܪܫܐ ܕܐܬܝ ܡܨܢ ܫܪܝܢ ܠܘܟܘܢ ܚܕ ܛܘܦܣܐ ܐܠ ܕܡܚܙܝܬܐ ܦܘܪܫܘܢܝܐ ܒܝܢ ܪܚܩܘܬܐ ܡܙܝܓܢܘܬܐ ܒܐܘܪܚܐ ܕܫܪܝܬܐ، ܝܥܢܝ ܡܚܙܝܬܐ ܕܟܘܝܪܐ، ܝܥܢܝ ܪܚܩܘܬܐ ܟܡܐ ܦܠܛܐ ܐܝܡܢ ܕܚܕ ܓܘܫܡܐ ܙܝܥ، ܘܡܙܝܓܢܘܬܐ ܕܗܘ ܓܘܫܡܐ ܟܡܐ ܦܠܛܐ ܐܝܡܢ ܕܗܘ ܓܘܫܡܐ ܙܝܥ، ܐܝܟ ܕܐܡܪܚ ܪܚܩܘܬܐ ܝܬܐ. ܪܚܩܘܬܐ ܝܬܐ. ܐܝܬܢ ܚܕ ܫܘܐܠܐ ܗܕܟ ܝܠܗ ܩܕ ܡܚܙܐ ܠܢ ܦܘܪܫܘܢܝܐ ܒܝܢ ܡܙܝܓܢܘܬܐ ܘܪܚܩܘܬܐ. ܒܬ ܐܬܝܢ ܗܕܝܐ ܠܣܘܪܗܒܐ. ܣܒܒ ܕܐܟܝ ܕܐܡܝܪܝ ܓܘ ܕܐܘܐ ܣܗܡܐ ܡܠܘܐܢ ܝܠܗ ܡܙܝܓܢܘܬܐ ܘܣܘܪܗܒܐ. ܒܬ ܐܬܝܢ ܣܘܪܗܒܐ، ܡܘܕܝ ܝܠܗ ܣܘܪܗܒܐ؟ ܡܘܕܝ ܝܠܗ ܣܘܪܗܒܐ؟ ܪܒܐ ܓܗ̈ܐ ܫܡܥܚ ܣܘܪܗܒܐ، ܝܥܢܝ ܕܐܡܪܚ ܒܥܪܒܝ ܕܐܡܪܚ سرعة ܐܘ velocity. ܣܘܪܗܒܐ، ܡܘܕܝ ܝܠܗ ܣܘܪܗܒܐ؟ ܐܝܟ ܕܝܠܗ ܓܘܓܐ ܓܘܫܡܐ، ܕܐܟܝ ܕܐܡܝܪܝ ܡܙܝܓܢܘܬܐ، ܕܝܠܗ ܩܛܥܐ ܓܘܫܡܐ ܚܕ ܡܙܝܓܢܘܬܐ ܡܢ ܢܘܩܙܐ ܕܫܘܪܝܐ ܠܢܘܩܙܐ ܕܫܘܠܡܐ. ܐܘܐ ܙܘܥܐ ܕܓܘܫܡܐ ܝܠܗ ܦܝܫܐ، ܝܠܗ ܗܘܝܐ ܓܘ ܚܕ ܙܒܢܐ ܡܬܚܡܐ. ܝܥܢܝ ܩܐ ܛܘܦܣܐ ܐܘܐ ܓܘܫܡܐ ܕܝܠܗ ܓܘܓܐ ܡܢ 20 ܣܢܬܝܡܬܪ، ܐܝܟ ܕܝܠܗ ܡܛܝܐ 80 ܣܢܬܝܡܬܪ. ܐܝܐ حركة ܕܝܗ ܐܘܐ ܙܘܥܐ ܕܐܘܐ ܓܘܫܡܐ ܗܘܝܐ ܝܠܗ ܓܘ ܚܕ ܙܒܢܐ، ܓܘ ܚܕ زمن، ܝܥܢܝ ܓܘ ܚܕ ܥܕܢܐ. ܐܝܟ ܕܝܠܗ ܩܛܥܐ ܝܠܗ، ܝܥܢܝ ܩܛܥܐ ܝܠܗ 60 ܣܢܬܝܡܬܪ ܩܐ ܛܘܦܣܐ، ܓܘ ܚܕ ܥܕܢܐ ܡܬܚܡܐ. ܓܘ ܗܕܟܐ ثواني ܩܐ ܛܘܦܣܐ، ܗܕܟܐ ܪܦܦܐ ܝܠܗ ܩܛܥܐ ܝܠܗ ܐܢܐ 60 ܣܢܬܝܡܬܪ. ܐܝܐ ܐܡܪܝ ܠܗ ܣܘܪܗܒܐ، ܐܝ ܝܠܗ ܡܥܢܝܐ ܕܣܘܪܗܒܐ. ܡܥܢܝܐ ܕܣܘܪܗܒܐ ܝܠܗ ܡܘܕܝ؟ ܝܠܗ ܐܝ ܡܙܝܓܢܘܬܐ ܕܝܠܗ ܩܛܥܐ ܝܠܗ ܓܘܫܡܐ، ܕܝܠܗ ܓܘܓܐ ܝܠܗ ܓܘܫܡܐ، ܕܝܠܗ ܙܝܥܐ ܝܠܗ ܓܘܫܡܐ، ܡܢ ܢܘܩܙܐ ܕܫܘܪܝܐ ܠܢܘܩܙܐ ܕܫܘܠܡܐ، ܓܘ ܚܕ ܙܒܢܐ. ܕܐܡܪܚ مثلا، ܐܝܐ ܪܕܝܬܐ ܗܘܠܗ ܓܘܓܐ مثلا 10 ܟܝܠܘܡܬܪ̈ܐ، ܝܢ ܡܨܚ ܕܐܡܪܚ ܦܚܠܬܐ ܗܘܠܗ ܓܘܓܐ ܕܐܡܪܚ 60 ܟܝܠܘܡܬܪ̈ܐ ܓܘ ܚܕ ܣܥܬ. ܡܘܕܝ ܝܠܗ ܡܥܢܝܐ ܕܝܠܗ ܕܐܡܪܚ ܐܝ ܪܕܝܬܐ ܗܘܠܗ ܓܘܓܐ ܒܛܪܝܐ، ܛܪܝܐ ܡܨܚ ܕܐܡܪܚ 60 ܟܝܠܘܡܬܪ̈ܐ ܓܘ ܚܕ ܣܥܬ، ܡܥܢܝܐ ܟܠ ܚܕ ܣܥܬ ܡܨܝܐ ܝܠܗ ܐܝ ܪܕܝܬܐ ܩܛܥܐ، ܝܢ ܓܘܓܐ، ܝܢ ܛܪܝܐ 60 ܟܝܠܘܡܬܪ̈ܐ، 60 ܟܝܠܘܡܬܪ̈ܐ. ܐܝ ܝܠܗ ܡܥܢܝܐ ܕܣܘܪܗܒܐ. ܣܘܪܗܒܐ ܪܒܐ ܐܢܢܩܝܐ ܝܠܗ ܓܘ ܙܘܥܐ. ܝܥܢܝ ܡܨܚ ܕܐܡܪܚ ܣܘܪܗܒܐ ܘܙܘܥܐ ܝܠܗ ܐܣܝܪ̈ܐ ܒܚܕܕܐ. ܐܘܦ ܡܙܝܓܢܘܬܐ، ܡܙܝܓܢܘܬܐ ܘܙܘܥܐ، ܣܘܪܗܒܐ ܘܙܘܥܐ، ܐܢܐ ܟܠܗ ܝܠܗ ܐܣܐ ܕܙܘܥܐ. ܝܥܢܝ ܠܐ ܗܘܐ ܠܝ ܡܙܝܓܢܘܬܐ ܠܝܬ ܠܝ ܙܘܥܐ، ܠܐ ܗܘܐ ܠܝ ܣܘܪܗܒܐ ܠܝܬ ܠܝ ܙܘܥܐ. ܚܕ ܐܣܝܪܐ ܝܠܗ ܒܐܚܪܢܐ. ܝܥܢܝ ܡܙܝܓܢܘܬܐ ܝܠܗ ܐܣܝܪܬܐ ܒܣܘܪܗܒܐ، ܣܘܪܗܒܐ ܝܠܗ ܐܣܝܪܐ ܒܡܙܝܓܢܘܬܐ. ܣܘܪܗܒܐ، ܐܘܐ ܝܠܗ ܡܥܢܝܐ ܕܣܘܪܗܒܐ. ܣܘܪܗܒܐ، ܐܝܐ ܝܠܗ ܡܥܢܝܐ ܕܝܗ، ܝܠܗ ܐܝ ܡܙܝܓܢܘܬܐ ܕܝܠܗ ܩܛܥܐ ܝܠܗ ܓܘܫܡܐ، ܝܢ ܐܝ ܪܚܩܘܬܐ ܕܝܠܗ ܩܛܥܐ ܝܠܗ ܓܘܫܡܐ ܓܘ، ܡܨܚ ܕܐܡܪܚ ܓܘ ܚܕ ܣܥܬ، ܐܘ ܓܘ ܚܕ ܪܦܦܐ، ܐܘ ܓܘ ܚܕ دقيقة ܘܗܕܟܐ. ܓܘ ܚܕ دقيقة ܘܗܕܟܐ. ܐܝܬܢ ܬܡܐ ܣܘܪܗܒܐ، ܡܨܚ ܟܬܒܚ ܒܐܘܪܚܐ ܐܚܪܬܐ ܕܐܡܪܚ ܣܘܪܗܒܐ ܡܨܥܝܐ. ܗܠܒܬ ܬܡܘܕܝ ܟܐ ܐܡܪܚ ܣܘܪܗܒܐ ܡܨܥܝܐ. ܡܨܚ ܕܐܡܪܚ ܣܘܪܗܒܐ ܡܨܥܝܐ. ܣܘܪܗܒܐ ܡܨܥܝܐ، ܡܘܕܝ ܝܠܗ ܣܘܪܗܒܐ ܡܨܥܝܐ؟ ܣܘܪܗܒܐ ܡܨܥܝܐ ܝܠܗ ܡܙܝܓܢܘܬܐ ܟܠܢܝܬܐ ܩܛܝܥܬܐ، ܦܠܝܚܬܐ ܥܠ ܡܬܚܐ ܙܒܢܢܝܐ ܕܒܪܐ ܠܗ ܓܘܗ ܡܙܝܓܢܘܬܐ. ܝܠܗ ܣܘܪܗܒܐ ܡܨܥܝܐ، ܝܠܗ ܡܙܝܓܢܘܬܐ ܟܠܢܝܬܐ ܩܛܝܥܬܐ، ܦܠܝܚܬܐ ܥܠ ܙܒܢܐ ܟܠܢܝܐ ܕܗܘܐ ܠܗ ܓܘܗ ܒܙܝܓܢܘܬܐ. ܐܝܐ ܝܠܗ ܣܘܪܗܒܐ. ܣܘܪܗܒܐ ܝܠܗ ܡܙܝܓܢܘܬܐ ܟܠܢܝܬܐ ܩܛܝܥܬܐ، ܦܠܝܚܬܐ ܥܠ ܙܒܢܐ ܟܠܢܝܐ ܕܗܘܐ ܠܗ ܓܘܗ ܗܘ ܡܙܝܓܢܘܬܐ. ܝܥܢܝ ܐܟܐ ܐܝܬܢ ܬܪܝ ܡܢܕܝܢ̈ܐ، ܝܥܢܝ ܬܪܝ ܟܡܝܘܬ̈ܐ ܦܝܙܝܐ، ܚܕܐ ܡܢܗ ܝܠܗ ܡܙܝܓܢܘܬܐ، ܘܐܚܪܬܐ ܝܠܗ ܙܒܢܐ. ܝܥܢܝ ܣܘܪܗܒܐ ܡܨܚ ܕܐܡܪܚ ܝܠܗ ܡܙܝܓܢܘܬܐ ܦܠܝܚܬܐ، ܚܙܝܐ ܝܬܘܢ ܦܠܝܚܬܐ، ܥܠ ܡܘܕܝ؟ ܥܠ ܙܒܢܐ. ܐܝܐ ܝܠܗ ܡܥܢܝܐ ܕܣܘܪܗܒܐ. ܡܨܢ ܟܬܒܢ ܣܘܪܗܒܐ ܒܐܘܪܚܐ ܕمعادلة، ܝܢ ܬܘܩܠܬܐ ܝܢ ܩܢܘܢܐ، ܣܘܪܗܒܐ ܫܘܐ ܝܠܗ ܡܙܝܓܢܘܬܐ، ܚܙܝܐ ܝܬܘܢ ܡܙܝܓܢܘܬܐ، ܡܙܝܓܢܘܬܐ ܦܘܠܚܬܐ ܥܠ ܙܒܢܐ. ܥܠ ܙܒܢܐ. ܦܘܠܚܬܐ ܥܠ ܙܒܢܐ. ܣܘܪܗܒܐ ܪܡܙܐ ܕܝܗ ܝܠܗ V. V ܕܝܠܗ ܐܬܝܬܐ ܡܢ velocity. ܫܘܐ. ܡܙܝܓܢܘܬܐ ܪܡܙܐ ܕܝܗ ܕܐܟܝ ܐܡܝܪܝ ܝܠܗ delta X ܐܘ delta Y. ܕܐܡܪܚ ܩܐ ܛܘܦܣܐ delta X. ܙܒܢܐ ܪܡܙܐ ܕܝܗ ܝܠܗ delta T. ܐܝܐ ܝܠܗ ܣܘܪܗܒܐ. ܝܥܢܝ ܝܠܗ ܡܙܝܓܢܘܬܐ ܟܠܢܝܬܐ ܦܘܠܚܬܐ ܥܠ ܙܒܢܐ. ܥܠ ܙܒܢܐ. ܕܐܬܝܢ ܚܕܝܘܬܐ. ܚܕܝܘܬܐ ܣܘܪܗܒܐ. ܡܘܕܝ ܝܠܗ ܚܕܝܘܬܐ ܕܣܘܪܗܒܐ؟ ܚܕܝܘܬܐ ܕܡܙܝܓܢܘܬܐ ܝܠܗ ܡܬܪܐ. ܥܠ ܚܕܝܘܬܐ ܕܙܒܢܐ ܝܠܗ second. ܕܐܡܪܚ ܝܠܗ ܡܬܪܐ ܥܠ second ܐܘ ܟܝܠܘܡܬܪ ܥܠ ܫܥܬܐ. ܐܝܐ ܝܠܗ ܚܕܝܘܬܐ ܕܣܘܪܗܒܐ. ܚܕܝܘܬܐ ܕܡܙܝܓܢܘܬܐ ܗܠܒܬ ܝܠܗ ܡܬܪܐ. ܡܙܝܓܢܘܬܐ ܣܒܒ ܝܠܗ ܪܚܩܘܬܐ، ܪܚܩܘܬܐ ܝܠܗ ܡܬܪܐ. ܚܕܝܘܬܐ ܝܠܗ ܡܬܪ ܐܘ ܟܝܠܘܡܬܪ. ܐܝܐ ܝܠܗ ܚܕܝܘܬܐ ܕܡܙܝܓܢܘܬܐ ܣܒܒ ܝܠܗ ܪܚܩܘܬܐ. ܘܚܕܝܘܬܐ ܕܣܘܪܗܒܐ ܝܠܗ ܡܬܪ ܥܠ second ܐܘ ܟܝܠܘܡܬܪ ܥܠ ܫܥܬܐ. ܐܘܐ ܝܠܗ ܣܘܪܗܒܐ. ܗܠܒܬ ܐܘܐ ܝܠܗ ܣܘܪܗܒܐ. ܣܘܪܗܒܐ ܐܦ ܗܘ ܝܠܗ ܟܡܝܘܬܐ ܨܘܒܝܬܐ، ܝܥܢܝ ܐܝܬܠܗ ܨܘܒܐ، ܣܒܒ ܡܙܝܓܢܘܬܐ ܐܝܬܠܗ ܨܘܒܐ، ܩܐ ܒܬ ܗܕܟܐ ܣܘܪܗܒܐ ܐܦ ܗܘ ܐܝܬܠܗ ܨܘܒܐ، ܐܝܬܠܗ ܨܘܒܐ. ܗܠܒܬ ܕܪܫܐ ܕܐܬܐ ܒܬ ܫܪܢ ܠܘܟܘܢ ܚܕܟܡܐ ܫܘܐܠ̈ܐ ܒܘܬ ܡܙܝܓܢܘܬܐ ܘܣܘܪܗܒܐ، ܘܐܬܐ ܠܢ ܚܘܬܡܐ ܕܐܘܐ ܕܪܫܐ. ܗܘܝܬܘܢ ܒܣܝܡ̈ܐ ܪܒܐ.